ନିଜର ଲାଇଫର ପହଲା ଡ୍ରିମ୍କେ ନିଜର ବାପା ସାଙ୍ଗେ ମିଶିକି ପୂରା କରବାର ସବକର ଭାଗ୍ୟ ନି ଥିସି। ଆଜି ମୋର୍ ଲାଗି ଗୁଟେ ଏନ୍ତା ଦିନ ଥିଲା, ଯେନ୍ ଦିନକେ କି ମୁଇଁ ବରଷ ବରଷ ଧରି ୱେଟ୍ କରିଥିଲି। ବଟ୍ ଯେହେତୁ ଆମର ଆଜି MCM ଥିଲା, ପହଲା ଯାଇକି ମୁଇଁ ମିଟିଂ ଆଟେଣ୍ଡ କଲି। ଠିକ୍ ଇ ଟାଇମରେ ପହଞ୍ଚି ପଡିଲେ ଆମର ରେସ୍ପେକ୍ଟେଡ ABO sir, ଆଉ ଆମର ଆକ୍ଟିଭ ପାର୍ଟିସିପେସନକେ ସାର୍ ବହୁତ ତାରିଫ କଲେ। ଆରୁ କିଛି ନୂଆ ନୂଆ ଜିନିଷ ଶିଖେଇକି ସାର୍ଙ୍କ ତରଫରୁ ଯାଦୁ ଦେଖି ଯିବାର ଲାଗି ଟିକେଟଟେ ମିଲଲା। ମିଟିଂ ସାରିକି ଯେନ୍ତା ଘର ପହଞ୍ଚିଛେଁ, ପୁରା ଫୁଲ ଏକ୍ସାଇଟେଡରେ ଡ୍ରେସ ପତ୍ର ବି ନାଇଁ ପାଲଟିକି ବାପା, ମୁଇଁ, ମାମୁ ଆର୍ ଭାଇ ପହଞ୍ଚି ପଡିଲୁ ରିଲାଏନ୍ସ ଡିଜିଟାଲକେ। କାଏଁ କି ମତେ ଆଜି ଗୁଟେ ଆଇଫୋନଟେ କିନବାର ଥିଲା। ଆରୁ ବାପା ଆଉ ମାମୁ ଯେହେତୁ କାମରେ ଆସିଥିଲେ ବଲାଙ୍ଗୀର, ତ ମୁଇଁ ତାଙ୍କୁ ବି ଡାକି ଆନଲି, ଚାଲ କିନମା ବୋଲି। ଦିନ ଥିଲା ଯେତେବେଳେ ମୁଇଁ 15-20 ହଜାର ମୋବାଇଲଟେ କିନିବି ବୋଲି ବାପାକେ କହୁଥିଲି, ସେତେବେଳେ ବାପା ବହୁତ ମନା କରୁଥିଲେ ଆରୁ କହୁଥିଲେ, ଏତେ ଅଯଥା ଖର୍ଚ୍ଚ କାଏଁ କରୁଛୁ ବୋଲିକି। ବଟ୍ ଆଜି ଯେତେବେଳେ ବାପାକେ ଫୋନ କଲି, ବାପା ନୂଆ ମୋବାଇଲ ଆନିବି ବୋଲି ଭାବୁଛେଁ, ତ ସେ କହିଲେ କେତେ ଟଙ୍କା ପଡବ? ମୁଇଁ ଯେନ୍ତା କହିଥିଲି ବାପା 90,000 ବୋଲିକି, ତ ବାପା ଆଉ ମତେ ମନା ନାଇଁ କଲେ। ତୋତେ ଦରକାର ଅଛେ ମୁଇଁ ଜାନିଛେଁ, ତ ତୁଇ କିନ୍ କହିଲେ। ତ ମୋବାଇଲର ଯେନ୍ତା ଅନବକ୍ସିଂ ଟାଇମ ଆସଲା, ତ ମୁଇଁ ଭାବିଲି ଲାଇଫରେ କିଛି ବଡ ଜିନିଷ ଇନଭେଷ୍ଟ କରୁଛେଁ, ତ ଜିନିଷଟା ବାପାର ହାତୁ ହିଁ ମୂଲ ହଉ। ଦିନ ରାତର ପରିଶ୍ରମ, ରାତ ରାତର ଉସିନ୍ଦ୍ରା, ମନ ଭିତରେ ଥିବା ଦୃଢ ବିଶ୍ୱାସ, ମା ବାପାର ଗୁରୁଜନଙ୍କ ଆଶୀର୍ବାଦ, ଆରୁ ସବୁନୁ ବେଶୀ ଆପଣମାନଙ୍କର ଅନକଣ୍ଡିସନାଲ ଭଲ ପାଇବା ଲାଗି ହିଁ ଆଜି ସବୁ ସମ୍ଭବ ହେଇପାରିଛି। ଦେନ୍ ତାରପରେ ଆମେ ଯେତେବେଳେ ଡାଟା ଟ୍ରାନ୍ସଫର କରିବା ଷ୍ଟାର୍ଟିଂ କଲୁ, ଏତେ ଟାଇମ ଲାଗଲା ଯେ କାଣା କହିମି। ବାପାର ଯେହେତୁ କାମ ଥିଲା, ବାପା ଟିକେ ତାଙ୍କର କାମରେ ପଲେଇଛନ୍, ଆରୁ ମତେ ହେ ଟାଇମରେ ମନେ ପଡଲା କି ମୋର ଫୋନର ପହଲା ଫଟୋଟା ବାପାର ସାଙ୍ଗେ ହିଁ ନେମି, ଆରୁ ବାପାର ପାଖେ ପଲେଇ ଗଲି, ଆରୁ ପହଲା ଫଟୋଟା ବାପା ସାଙ୍ଗେ ହିଁ ନେଲି। ଆରୁ ଏଟା ମୋର ଲାଇଫର ଗୋଟେ ଏନ୍ତା ମୁମେଣ୍ଟ ହେଇକି ରହିଲା, ଯେତେବେଳେ ବି ଇ ମୋର ଫୋନ ଦେଖିମି, ମୁଇଁ ମୋର ଡ୍ରିମ୍ ଆଉ ଆମ୍ବିସନ୍ସ ଲାଗି ଆଉ ମୋଟିଭେଟ ହେଇକି ଆଉ ପରିଶ୍ରମ କରମି।